ກາຍເປັນຄະດີສະເທືອນຂວັນທີ່ສ້າງຄວາມຕະໜັກໄປທົ່ວແຂວງບໍລິຄຳໄຊ ເມື່ອເຈົ້າໜ້າທີ່ຕຳຫຼວດສົນທິກຳລັງຄຸມຕົວຜູ້ຕ້ອງຫາໃຈໂຫດ ບຸກຄາດຕະກຳຍິງຊະລາໄວ 76 ປີ ເຖິງໃນບ້ານພັກ ພຽງເພື່ອຫາເງິນໄປຊື້ຢາເສບຕິດ. ລ່າສຸດເຈົ້າໜ້າທີ່ຄຸມຕົວທຳແຜນປະກອບຄຳຮັບສາລະພາບ. ເມື່ອເວລາເຊົ້າຂອງວັນທີ 27 ມີນາຄົມ 2569 ເຈົ້າໜ້າທີ່ຕຳຫຼວດພະແນກສືບສວນສອບສວນ ກອງບັນຊາການປ້ອງກັນຄວາມສະຫງົບແຂວງບໍລິຄຳໄຊ ນຳໂດຍພັນໂທ ບຸນ ອິນທະລາດ ຮອງຫົວໜ້າຫ້ອງຕຳຫຼວດ ປກສ ແຂວງ ພ້ອມດ້ວຍພັນໂທ ຄຳໄພ ແສນສົມບັດ ຮອງຫົວໜ້າກອງບັນຊາການ ປກສ ເມືອງປາກກະດິງ ໄດ້ສົນທິກຳລັງຮ່ວມກັບເຈົ້າໜ້າທີ່ຝ່າຍສືບສວນຄະດີອາຍາ ແລະ ເສດຖະກິດ ແລະ ໜ່ວຍງານທີ່ກ່ຽວຂ້ອງ ຄຸມຕົວນາຍອຳຄາ ສໍວົງສາ ຫຼື ນ້ອຍ ຜູ້ຕ້ອງຫາໃນຄະດີຄາດຕະກຳໂດຍເຈດຕະນາ ໄປທຳແຜນປະກອບຄຳຮັບສາລະພາບ ณ ບ້ານວຽງຄຳ ເມືອງປາກກະດິງ. ຄະດີນີ້ສືບເນື່ອງມາຈາກເມື່ອວັນທີ 12 ມີນາຄົມທີ່ຜ່ານມາ, ນາງ ພູວຽງ ໄຊຍະຈັກ ອາຍຸ 48 ປີ ໄດ້ເຂົ້າແຈ້ງຄວາມດ້ວຍອາການຕື່ນຕະໜັກວ່າ ພົບຮ່າງອັນໄຮ້ວິນຍານຂອງມານດາ ຄືຄຸນຍາຍ ບົວຈັນ ໄຊຍະຈັກ ອາຍຸ 76 ປີ ນອນເສຍຊີວິດຈົມກອງເລືອດຢູ່ພາຍໃນບ້ານພັກ ແລະ ມີຊັບສິນຫາຍໄປຫຼາຍລາຍການ. ຈາກການຊັນນະສູດພລິກສົບຂອງເຈົ້າໜ້າທີ່ນິຕິເວດໃນວັນເກີດເຫດ ພົບຮ່ອງຮອຍການຖືກທຳຮ້າຍຢ່າງໂຫດຫ້ຽມ, ບໍລິເວນໜ້າຜາກມີບາດແຜຊະກັນສອງແຫ່ງ ກວ້າງປະມານ 3 ເຊັນຕິເມດ ຊຶ່ງເກີດຈາກການຖືກກະແທກດ້ວຍວັດຖຸແຂງຢ່າງຮຸນແຮງ ຈົນເປັນເຫດໃຫ້ເສຍຊີວິດທັນທີໃນທີ່ເກີດເຫດ. ເຈົ້າໜ້າທີ່ຕຳຫຼວດໄມ່ໄດ້ນິ່ງນອນໃຈ, ໄດ້ວາງແຜນສືບສວນຢ່າງເປັນລະບົບ, ໂດຍມີການຂຶ້ນບັນຊີກຸ່ມເປົ້າໝາຍຜູ້ຕ້ອງສົງໄສໃນພື້ນທີ່ເຖິງເຈັດລາຍ, ກ່ອນຈະໃຊ້ເທັກນິກການສືບສວນເຊີງລຶກ ຄັດກອງຈົນເຫຼືອເປົ້າໝາຍຫຼັກ. ຈົນກະທັ່ງວັນທີ 24 ມີນາຄົມ, ເຈົ້າໜ້າທີ່ສາມາດຈັບກຸມຕົວນາຍອຳຄາໄດ້ສຳເລັດ ພ້ອມຫຼັກຖານທີ່ໄມ່ອາດປະຕິເສດໄດ້. ນາຍອຳຄາຍອມເປີດຮັບປາກສາລະພາບເຖິງວິນາທີສັງຫານວ່າ ໃນຄືນວັນທີ 11 ມີນາຄົມ ເວລາປະມານ 21 ນາລິກາ, ຂະນະທີ່ເຂົາກຳລັງເດີນກັບຈາກບ້ານເພື່ອນທີ່ຢູ່ຕິດກັບບ້ານຜູ້ຕາຍ, ເຂົາເຫຼືອບໄປເຫັນຄຸນຍາຍບົວຈັນນັ່ງຢູ່ພຽງລຳພັງ. ດ້ວຍຄວາມທີ່ກຳລັງລົງແດງ, ຢາກໄດ້ເງິນໄປຊື້ຢາບ້າມາເສບ, ຄວາມຄິດຊົ່ວວູບຈຶ່ງປ່ຽນເປັນແຜນຄາດຕະກຳ. ນາຍອຳຄາແອບຍ່ອງໄປທາງຫຼັງບ້ານ, ຫຍິບໄມ້ຄ້ອນທ່ອນກົມຍາວປະມານ 50 ເຊັນຕິເມດ ທີ່ວາງຢູ່ໃກ້ເລົ້າໄກ່ ແລ້ວຍ່ອງງຽບຜ່ານປະຕູໄມ້ໄຜ່ສານທີ່ໄມ່ໄດ້ລັອກເຂົ້າໄປດ້ານຫຼັງຄຸນຍາຍບົວຈັນ ຂະນະທີ່ຄຸນຍາຍກຳລັງນັ່ງຄ້ຽວໝາກຢູ່ຢ່າງໄມ່ລະແວງໃຈ. ຄັ້ງທີໜຶ່ງ, ນາຍອຳຄາໃຊ້ໄມ້ຄ້ອນຟາດເຂົ້າທີ່ທ້າຍທອຍຢ່າງແຮງ ຈົນຄຸນຍາຍຮ້ອງ ໂອ້ຍ ແລະ ພະຍາຍາມລຸກຂຶ້ນຢືນ. ຄັ້ງທີສອງ, ໄມ່ລໍຊ້າ, ນາຍອຳຄາຫວດຊ້ຳທີ່ຈຸດເດີມ ຈົນຄຸນຍາຍເສຍຫຼັກສ່ວນເຊ. ຄັ້ງທີສາມ, ເມື່ອຄຸນຍາຍພະຍາຍາມຫັນໜ້າກັບມາດູໜ້າຄາດຕະກອນ, ນາຍອຳຄາໃຊ້ໄມ້ຄ້ອນຟາດເຂົ້າທີ່ໜ້າຜາກຢ່າງຈັງ ຈົນຄຸນຍາຍລົ້ມຄວ່ຳລົງກັບພື້ນ, ເລືອດໄຫຼທະລັກອອກທາງຫູ ແລະ ປາກ. ຄັ້ງທີສີ່, ເພື່ອຄວາມໝັ້ນໃຈວ່າເຫຍື່ອຂາດໃຈຕາຍ, ເຂົາຟາດຊ້ຳທີ່ຫາງຄິ້ວອີກຄັ້ງຈົນຄຸນຍາຍນິ່ງສະໜິດໄປ. ຫຼັງແນ່ໃຈວ່າເຫຍື່ອເສຍຊີວິດ, ນາຍອຳຄາໄດ້ກວາດເອົາໂທລະສັບມືຖືວີໂວ້ສີດຳ ແລະ ຮື້ຄົ້ນຫາເງິນຈົນພົບເງິນສົດຈຳນວນ 3,000 ບາດ, ເປັນທະນະບັດ 1,000 ຈຳນວນສາມໃບ ທີ່ຊຸກຊ້ອນຢູ່ໃນກ່ອງໂຟມໃຕ້ຕຽງ ກ່ອນຈະຫຼົບໜີໄປ, ຖິ້ມອາວຸດ ແລະ ທຳລາຍຫຼັກຖານ. ເຈົ້າໜ້າທີ່ເປີດເຜີຍຂໍ້ມູນທີ່ໜ້າຕົກໃຈວ່າ ນາຍອຳຄາ ຫຼື ນ້ອຍ ເປັນບຸກຄົນອັນຕະລາຍທີ່ມີພຶດຕິກຳຫຍຸ້ງກ່ຽວກັບຢາເສບຕິດຢ່າງຮຸນແຮງ, ເຄີຍຖືກຄອບຄົວສົ່ງຕົວໄປບຳບັດຮັກສາເຖິງສາມຄັ້ງ ແຕ່ກໍໄມ່ເປັນຜົນ, ຈົນກະທັ່ງມາກໍ່ເຫດສະເທືອນໃຈໃນຄັ້ງນີ້. ເບື້ອງຕົ້ນເຈົ້າໜ້າທີ່ໄດ້ແຈ້ງຂໍ້ຫາໜັກຕາມປະມວນກົດໝາຍອາຍາ ມາດຕາ 118 ແລະ 320 ໃນຂໍ້ຫາຄາດຕະກຳໂດຍເຈດຕະນາ ແລະ ເສບຢາເສບຕິດ. ແມ້ຜູ້ຕ້ອງຫາຈະມີປະຫວັດການບຳບັດ, ແຕ່ໃນຂະນະກໍ່ເຫດມີສະຕິສຳປະຊັນຍະຄົບຖ້ວນ, ຈຶ່ງຕ້ອງຮັບໂທດຕາມກົດໝາຍຢ່າງສູງສຸດ ເພື່ອຄືນຄວາມຍຸຕິທຳໃຫ້ກັບຄອບຄົວຜູ້ເສຍຊີວິດ ແລະ ສ້າງຄວາມສະຫງົບສຸກໃຫ້ແກ່ສັງຄົມ. ລາຍງານຂ່າວຈາກ Spill the Tea. ຕອນເຊົ້າວັນທີ 27 ມີນາ 2026 ນີ້, ເຈົ້າໜ້າທີ່ພະແນກຕຳຫຼວດສືບສວນສອບສວນ ຫ້ອງຕຳຫຼວດ ປກສ ແຂວງບໍລິຄຳໄຊ ໄດ້ລົງສົມທົບກັບເຈົ້າໜ້າທີ່ພະແນກຕຳຫຼວດກອງບັນຊາການ ປກສ ເມືອງປາກກະດິງ ລົງທົດສະກຳຄືນຄະດີຄາດຕະກຳແມ່ເຖົ້າບົວຈັນ ຢູ່ບ້ານວຽງຄຳ ເມືອງປາກກະດິງ ແຂວງບໍລິຄຳໄຊ. ນຳພາໂດຍທ່ານພັນໂທ ບຸນ ອິນທິລາດ ຮອງຫົວໜ້າຫ້ອງຕຳຫຼວດ ປກສ ແຂວງ, ມີທ່ານພັນໂທ ຄຳໄພ ແສນສົມບັດ ຮອງຫົວໜ້າກອງບັນຊາການ ປກສ ເມືອງປາກກະດິງ, ມີຄະນະພະແນກສືບສວນສອບສວນ ພ້ອມດ້ວຍຄະນະພະນັກງານໜ່ວຍງານຄະດີອາຍາເສດຖະກິດ ປກສ ເມືອງ, ມີອຳນາດການປົກຄອງບ້ານ, ນາຍບ້ານ, ກຳລັງປ້ອງກັນຊາດ, ປ້ອງກັນຄວາມສະຫງົບບ້ານ, ຕະຫຼອດຮອດນັກສຶກສາທີ່ລົງຝຶກຫັດເຂົ້າຮ່ວມ. ເຈົ້າໜ້າທີ່ໜ່ວຍງານຄະດີອາຍາເສດຖະກິດ ປກສ ເມືອງປາກກະດິງ ໄດ້ໃຫ້ຮູ້ວ່າ ເວລາປະມານ 19 ໂມງຂອງວັນທີ 12 ມີນາ 2026 ໄດ້ຮັບແຈ້ງຄວາມຈາກນາງ ພູວຽງ ໄຊຍະຈັກ ອາຍຸ 48 ປີ ອາຊີບເຮັດສວນຢູ່ບ້ານວຽງຄຳ ເມືອງປາກກະດິງ ໄດ້ມີຄົນຮ້າຍບໍ່ຊາບຊື່ ແລະ ຈຳນວນ ໄດ້ລົງມືຄາດຕະກຳແມ່ຂອງຜູ້ກ່ຽວຢູ່ເຮືອນຈົນເສຍຊີວິດ ແລ້ວເອົາຊັບສິນໜີໄປ. ຈາກນັ້ນເຈົ້າໜ້າທີ່ວິຊາສະເພາະຂອງພວກເຮົາຈຶ່ງໄດ້ຮີບຮ້ອນລົງກວດກາສະຖານທີ່ເກີດເຫດ ເຫັນວ່າມີມູນຄວາມຈິງແທ້ ຈຶ່ງໄດ້ປະສານສົມທົບກັບເຈົ້າໜ້າທີ່ວິຊາສະເພາະພະແນກນິຕິວິທະຍາ ແລະ ພະນັກງານພະແນກສືບສວນສອບສວນ ຫ້ອງຕຳຫຼວດ ປກສ ແຂວງບໍລິຄຳໄຊ ແລະ ພາກສ່ວນທີ່ກ່ຽວຂ້ອງ ເຂົ້າຮ່ວມການສັນນະສູດສະຖານທີ່ເກີດເຫດ. ຜ່ານການສັນນະສູດຊາກສົບຈຶ່ງຮູ້ວ່າ ຜູ້ເສຍຊີວິດຊື່ແມ່ເຖົ້າ ບົວຈັນ ໄຊຍະຈັກ ອາຍຸ 76 ປີ ອາຊີບເຮັດນາຢູ່ບ້ານວຽງຄຳ ເມືອງປາກກະດິງ ເສຍຊີວິດຢູ່ເຮືອນຂອງຜູ້ກ່ຽວເອງ. ການສັນນະສູດຊາກສົບໄດ້ພົບເຫັນຮ່ອງຮອຍບາດແຜຢູ່ບໍລິເວນໜ້າຜາກຈຳນວນສອງແຜ ເຊິ່ງມີຄວາມກວ້າງ 3 ຊັງຕີແມັດ ສົງໄສຖືກການກະທົບດ້ວຍວັດຖຸແຂງພາໃຫ້ເສຍຊີວິດ. ຈາກນັ້ນເຈົ້າໜ້າທີ່ວິຊາສະເພາະຈຶ່ງໄດ້ສົມທົບກັບເຈົ້າໜ້າທີ່ ປກສ ກຸ່ມບ້ານ, ກອງກໍ່ສ້າງຮາກຖານປະຈຳເຂດ ລົງຕິດຕາມ ແລະ ຂຶ້ນບັນຊີເປົ້າໝາຍສົງໄສໃນພື້ນທີ່ທັງໝົດຈຳນວນເຈັດເປົ້າໝາຍ ແລ້ວຄັດຈ້ອນເປົ້າໝາຍຕົ້ນຕໍ ແລະ ເປົ້າໝາຍສຳຮອງ ເພື່ອສ້າງແຜນກວດກາສັນນະສູດເປົ້າໝາຍລະແວງສົງໄສຕາມຫຼັກການວິຊາສະເພາະ. ຕົກມາຮອດວັນທີ 24 ມີນາ 2026 ຈຶ່ງສາມາດກັກຕົວເປົ້າໝາຍລົງມືກໍ່ເຫດຄາດຕະກຳໄດ້ ຊື່ທ້າວ ອຳຄາ ສ ວົງສາ ຫຼື ນ້ອຍ ມາດຳເນີນຄະດີຕາມລະບຽບກົດໝາຍ. ຜ່ານການສືບສວນສອບສວນເອົາຄຳໃຫ້ການເບື້ອງຕົ້ນ, ທ້າວ ອຳຄາ ຫຼື ນ້ອຍ ໄດ້ໃຫ້ການຮັບສາລະພາບວ່າ ວັນທີ 11 ມີນາ 2026 ເວລາປະມານ 29 ໂມງ, ຕົນເອງໄດ້ຍ່າງຜ່ານເຮືອນແມ່ເຖົ້າ ບົວຈັນ ຜູ້ເສຍຊີວິດ ໄປຫຼິ້ນນຳທ້າວ ສີບອນ ຢູ່ບ້ານດຽວກັນ. ເວລານັ້ນໄດ້ແນມເຫັນແມ່ເຖົ້າ ບົວຈັນ ຢູ່ເຮືອນຄົນດຽວ. ພໍໄປຮອດເຮືອນທ້າວ ສີບອນ ກໍນັ່ງຫຼິ້ນກັບຜູ້ກ່ຽວປະມານ 8 ຫາ 9 ນາທີ. ທ້າວ ສີບອນ ຖາມຕົນເອງວ່າມີຢາບ້າບໍ່? ຕົນເອງຕອບວ່າບໍ່ມີ. ແລ້ວຕົນເອງຖາມຜູ້ກ່ຽວຄືນວ່າມີເງິນບໍ່? ຖ້າມີຈະຍ່າງໄປຊື້ຢາບ້ານຳທ້າວ ອາລຸນ. ຜູ້ກ່ຽວຕອບວ່າບໍ່ມີ. ແລ້ວຕົນຈຶ່ງຍ່າງກັບມາທາງເກົ່າ. ພໍມາຮອດບໍລິເວນເຮືອນແມ່ເຖົ້າ ບົວຈັນ ກໍຄິດໄດ້ວ່າຜູ້ກ່ຽວແມ່ນຢູ່ເຮືອນພຽງຄົນດຽວມາຕະຫຼອດ, ຈຶ່ງມີແນວຄິດຢາກໄດ້ເງິນໄປຊື້ຢາບ້າມາເສບ. ຈາກນັ້ນຈຶ່ງຍ່າງລອດຜ້າແຍງສີຟ້າທາງຫຼັງເຮືອນ ຕິດແຄມທາງ ຍ່າງເຂົ້າໄປສ່ອງປ່ອງຢ້ຽມຂ້າງບ່ອນນອນທີ່ຜູ້ກ່ຽວໄຂໄວ້ ແລ້ວສັງເກດເບິ່ງ. ເວລານັ້ນແມ່ເຖົ້າ ບົວຈັນ ນຸ່ງເສື້ອສີເຫຼືອງແຂນຍາວ, ນຸ່ງໂສ້ງຂາກາງບໍ່ຈື່ສີ, ນັ່ງຕັ້ງປິ່ນໜ້າໃສ່ເຕົາໄຟ. ຈາກນັ້ນແມ່ເຖົ້າ ບົວຈັນ ກໍຍ່າງໄປນັ່ງຕັ້ງຢາງໃກ້ຕຽງນອນ, ຫັນຫຼັງໃສ່ເຕົາໄຟ, ປິ່ນໜ້າໃສ່ທາງຢາງ. ຕົນຈຶ່ງຄ່ອຍຍ່າງໄປທາງຫ້ອງນ້ຳ ແລະ ຄອກໄກ່ ແລ້ວຈັບເອົາໄມ້ຄ້ອນກົມຢູ່ບໍລິເວນດັ່ງກ່າວ. ຄວາມໃຫຍ່ຂອງໄມ້ຄ້ອນປະມານດ້າມພ້າ ແລະ ຍາວປະມານ 50 ຊັງຕີແມັດ. ແລ້ວຄ່ອຍໆໄຂປະຕູຝາກະແຕະທາງຫຼັງເຮືອນ ບ່ອນດັງໄຟທີ່ບໍ່ໄດ້ລັອກກອນ, ຍ່າງເຂົ້າໄປທາງຫຼັງແມ່ເຖົ້າ ບົວຈັນ ທີ່ກຳລັງຄ້ຽວໝາກຢູ່, ແລ້ວໃຊ້ໄມ້ຄ້ອນດັ່ງກ່າວຕີໃສ່ງ່ອນຕໍ່ຜູ້ກ່ຽວຈຳນວນໜຶ່ງບາດ, ເຮັດໃຫ້ຜູ້ກ່ຽວເຊ ແລະ ລຸກຢືນຂຶ້ນພ້ອມຮ້ອງວ່າ ໂອ້ຍ! ຕົນກໍຕີຊ້ຳໃສ່ບ່ອນເກົ່າເປັນຄັ້ງທີສອງ. ຜູ້ກ່ຽວຢືນເຊໄປມາ ຈະຫຼຽວໜ້າມາເບິ່ງຕົນ, ຕົນຈຶ່ງຕີຟາດໃສ່ໜ້າຜາກຜູ້ກ່ຽວອີກໜຶ່ງບາດ, ເຮັດໃຫ້ຜູ້ກ່ຽວລົ້ມລົງທັງຢືນ, ຂວ້ຳໜ້າໃສ່ພື້ນເຮືອນ, ມີເລືອດໄຫຼອອກຈາກຫູ ແລະ ປາກຈຳນວນຫຼາຍ. ຕົນຈຶ່ງຕີຟາດໃສ່ບໍລິເວນຂ້າງຄິ້ວອີກໜຶ່ງບາດ, ຈົນຜູ້ກ່ຽວໝົດສະຕິ ແລະ ເສຍຊີວິດກັບທີ່. ຈາກນັ້ນຈຶ່ງຍ່າງໄປຈັບເອົາໂທລະສັບຍີ່ຫໍ້ວີໂວສີດຳ ຢູ່ເບາະລົດຖີບໄຟຟ້າຢູ່ໜ້າທາງເຂົ້າເຮືອນ, ແລ້ວກວດຄົ້ນຊອກເອົາຊັບສິນຢູ່ບ່ອນນອນ, ພົບເຫັນເງິນບາດຈຳນວນ 3,000 ບາດ ເປັນໃບ 1,000 ບາດ ໃນກ່ອງໂຟມຕີນຕຽງ ໂດຍມີຜ້າຫົ່ມປົກໄວ້, ຈຶ່ງຈັບເອົາໄວ້. ພາຍຫຼັງໄດ້ໂທລະສັບແລ້ວເງິນແລ້ວ, ຈຶ່ງຈັບໄມ້ຄ້ອນທີ່ໃຊ້ກໍ່ເຫດຍ່າງໄປທາງເກົ່າ, ຢືນຢູ່ແຄມທາງຂ້າງເຮືອນຜູ້ກ່ຽວ, ແລ້ວແກ່ງຖິ້ມຢູ່ຟາກທາງ. ສ່ວນໂທລະສັບແມ່ນໄດ້ຖອດຊິມກາດອອກຢູ່ຂ້າງເຮືອນຂອງຕົນ, ແລ້ວຢຽບຈົນແຕກຫັກ. ຈາກນັ້ນກໍຍ່າງໄປດຶກຖິ້ມຢູ່ປ່າຟາກທາງໃກ້ກັບເຮືອນຂອງຕົນ. ເຈົ້າໜ້າທີ່ໄດ້ໃຫ້ຮູ້ຕື່ມອີກວ່າ ການກະທຳຂອງທ້າວ ອຳຄາ ຫຼື ນ້ອຍ ແມ່ນເຈດຕະນາຄາດຕະກຳຜູ້ອື່ນຢ່າງແທ້ຈິງ, ໂດຍການໃຊ້ໄມ້ຄ້ອນຕີຜູ້ເປັນເຫຍື່ອຈຳນວນຫຼາຍບາດຈົນເສຍຊີວິດຄາທີ່. ສາເຫດຍ້ອນຄວາມຕ້ອງການຢາກໄດ້ເງິນໄປຊື້ຢາບ້າມາເສບ ເພື່ອຕອບສະໜອງຄວາມຕ້ອງການຂອງຕົນເອງ. ການກະທຳດັ່ງກ່າວແມ່ນໄດ້ສ້າງຄວາມເສຍຫາຍທາງດ້ານຊີວິດ ແລະ ຊັບສິນຂອງຜູ້ອື່ນ, ເຊິ່ງແຕະຕ້ອງເຖິງລະບຽບກົດໝາຍ, ເຮັດໃຫ້ສັງຄົມບໍ່ມີຄວາມສະຫງົບ ແລະ ບໍ່ມີຄວາມເປັນລະບຽບຮຽບຮ້ອຍ. ຜິດຕໍ່ປະມວນກົດໝາຍອາຍາສະບັບປັບປຸງປີ 2017 ມາດຕາ 188 ແລະ 320 ໃນຂໍ້ຫາການຄາດຕະກຳ ແລະ ເສບຢາເສບຕິດ. ນອກນັ້ນ, ໄລຍະຜ່ານມາທາງຄອບຄົວເຄີຍນຳຕົວຜູ້ກ່ຽວໄປຝາກດັດສ້າງມາແລ້ວສາມຄັ້ງ. ຜູ້ກ່ຽວແມ່ນມີສະຕິສຳປະຊັນຍະສົມບູນດີ ແລະ ມີອາຍຸກະສຽນຄົບຖ້ວນທາງອາຍາ. ສະນັ້ນ, ທາງເຈົ້າໜ້າທີ່ວິຊາສະເພາະຈຶ່ງໄດ້ຈັບຕົວຜູ້ກ່ຽວໄວ້ ເພື່ອສືບສວນສອບສວນຂະຫຍາຍຜົນ ແລະ ດຳເນີນຄະດີຕາມລະບຽບກົດໝາຍຢ່າງເຂັ້ມງວດໃນຂັ້ນຕໍ່ໄປ.